ຄົງຮັກແພງພັກເພື່ອໄທ ຈຶ່ງເອົານ້ອງພູມໄປເຮັດງານຢູ່ກຸງເທບ ຄືຕຳແໜ່ງຂ້າລາຊະການການເມືອງ ໄປຢູ່ສຳນັກນາຍົກລັດຖະມົນຕີ ຊ່ອຍນາຍົກເສດຖາ ທະວີສິນ ຊ່ອຍນາງສາວແພທອງທານ ຊິນນະວັດ. ອ້າວ ນ້ອງພູມ ຢູ່ທຳງານປະຈຳສຳນັກນາຍົກແລ້ວ 1 ປີ ນ້າຂໍຕົວມາທຳງານຊ່ວຍນ້າທີ່ກະຊວງຄະມະນາຄົມຊິ. ແລ້ວນ້ອງພູມມາຊ່ອຍງານກະຊວງຄະມະນາຄົມ. ພີ່ນ້ອງຄະ ຖະໜົນນາຄາວິຖີນີ້ ບໍ່ໄດ້ເກີດຂຶ້ນຍ້ອນ ສສ ເດືອນເດີ, ເກີດຂຶ້ນນຳເດັກນ້ອຍຊື່ ນົນທະພູມ ປະນິທານົນ ຕົບມືໃຫ້ລາວແດ່ຫັ້ນ. ຖະໜົນຫົນທາງແຍກວົງແຫວນ ຮູ້ໃດແຈໃດ ຖະໜົນມັນມືດ ໄຟບໍ່ສ່ອງສະຫວ່າງ. ນ້ອງພູມປະສານກົມທາງຫຼວງຊິ ປະສານທາງຫຼວງຊົນນະບົດຊິ. ເມື່ອກີ້ນີ້ ຖະໜົນນາຄາວິຖີເກີດຈາກຫຍັງຄະ? ເປັນຖະໜົນທີ່ເປັນຍຸດທະສາດຂອງການທ່ອງທ່ຽວ ຈັງຫວັດນະຄອນພະນົມກັບຈັງຫວັດມຸກດາຫານ ຈັງຫວັດສະກົນນະຄອນ. ນາຄາວິຖີເປັນຖະໜົນທີ່ຈະເຊື່ອມຍຸດທະສາດຂອງມຸກດາຫານໄປສູ່ທາດພະນົມ. ເຂົາເອີ້ນວ່າຖະໜົນລິມໂຂງ. ປົກກະຕິພີ່ນ້ອງທ່ຽວຖະໜົນເສັ້ນເມນຫຼັກ, ແຕ່ດຽວນີ້ພີ່ນ້ອງໂຊນທາງລິມໂຂງ ຊຶ່ງມີຖະໜົນເສັ້ນນີ້ ຈຸດເລີ່ມຕົ້ນໝ່ອງສະພານມິດຕະພາບມຸກດາຫານ ເລາະໄປຕຳຢູ່ທາດພະນົມ. ງົບປະມານ 613 ລ້ານພຸ້ນເດ້ພີ່ນ້ອງ, ບໍ່ແມ່ນງົບ 5 ລ້ານ 10 ລ້ານໂດ. ແລ້ວນະຄອນພະນົມກໍສ້າງຖະໜົນເລາະໂຂງຂຶ້ນມາ ມາຕຳກັນຢູ່ທີ່ອຳເພີທາດພະນົມ. ເຂົາຈຶ່ງເອີ້ນວ່າຖະໜົນສາຍແຫ່ງຄວາມສັດທາ. ຖະໜົນນີ້ຈະເປັນຖະໜົນແຫຼ່ງທ່ອງທ່ຽວເຊື່ອມລະຫວ່າງນະຄອນພະນົມ ແລ້ວກໍມຸກດາຫານ ພີ່ນ້ອງຄະ. ເສັ້ນທາງເກາະກາງຂອງຖະໜົນ ເສັ້ນເມນຖະໜົນຫົນທາງ ພີ່ນ້ອງກໍຊິເຫັນເຖິງຄວາມຕ່າງ. ບໍ່ວ່າໄຟສ່ອງສະຫວ່າງ ໝ່ອງໃດບໍ່ມີໄຟແດງ ຖະໜົນລົດຂົນອ້ອຍແກ່ອ້ອຍມັນພັງມັນເພ. ນ້ອງພູມປະສານກົມທາງຫຼວງຊົນນະບົດ ກົມທາງຫຼວງ ໄປເຮັດໃຫ້ພີ່ນ້ອງຈົນເບິດໃນເຂດເລືອກຕັ້ງທີ 1. ອັນນີ້ຂໍຍ້ອງລູກຫຼານສະກ່ອນເດີ. ເອົາ ພີ່ນ້ອງທີ່ເຄົາລົບຄະ, ໃນສິ່ງຕ່າງໆເຫຼົ່ານີ້ ທຸກຄະແນນຂອງພີ່ນ້ອງທີ່ກາພັກເພື່ອໄທ 42,000 ບໍ່ສູນເປົ່າຄ່ະ. ພີ່ນ້ອງຄະ, ວັນທີ 8 ກຸມພາ ເຂົ້າຄູຫາ ຢິບບັດສີຂຽວຂຶ້ນມາ, ຢິບບັດສີຂຽວຂຶ້ນມາ ກາເບີ 3. ອຳເພີດອນຕານ พี่น้องประชาชนให้ความสนใจ ถึงแม้ว่าอากาศจะหนาวเหน็บยังไงนะคะ พี่น้องประชาชนก็ให้ความอบอุ่นกับผู้สมัครพรรคเพื่อไทยทุกเวทีค่ะ เพื่อไทยรักเธอทุกวัน ไม่เปลี่ยนไม่ผัน ก็มีแต่เธอ รักเธอทุกวัน เป็นห่วงพวกเราจะค้าขายไม่ดี เงินทองไม่มีก็กู้หนี้ยืมสิน ทำหน้าที่แทนพี่น้องในสภาผู้แทนราษฎรนะครับ นะครับ วันนี้เป็นนะครับ เบอร์ 3 นะครับ ที่ สส พรรคเพื่อไทยได้ทำไว้ ท่านอนุรักษ์ ท่านปริพล ได้ที่เกิด